ແຊບຢູ່ບໍ່ນໍ? ລົງ. ໂອ້ ປ້າ ເປັນເດ້ເຮີ້ຍ. ຄົນນີ້ທອດໄຂ່ເປັນເດ້ເຮີ້ຍ. ບໍ່ຢາກພິກເລີຍ. ໂອ້ ບໍ່ຢາກພິກອີກ. ສຸກເລີຍ. ບໍ່ພາວຕ້ອງເອີຍ. ຮ້ອນນະ. ຢູ່ລະຕິ. ໂອເຄ. ໄປ ໄດ້ລະ. ໄປ ໄປ ປ້າ ພີ່ນ້ອງເອີຍ ມາເດີ ມາເດີ ມາຊີມ. ເຮີ້ຍ ຊີມມື ວ້າຍ ແຊບແລ້ວບາດນີ້. ເອົາຈັກສອງຄຳກໍໄດ້ພີ່ນ້ອງເອີຍ. ເອົາ ມາເດີ ມາເດີ. ໂອ້ຍ ແຊບ. ເຮັດກິນເປັນເນາະເຈົ້າເນາະ. ເຈົ້າຄືເຮັດກິນເປັນແທ້. ແຊບເນາະ. ໂດຍ. ຍົກໂປ້ໄດ້ໄໝ? ມາ ແຊບ. ເອົາ ພີ່ນ້ອງເອີຍເນາະ ພໍດີບ່າວແກ້ວເປີດຄລິບເປີດພາບກໍຢູ່ທີ່ບ້ານນ້ອງສາຍຟ້າຄືເກົ່າ ພີ່ນ້ອງເອີຍເນາະ. ຕອນນີ້ກະບັນຍາກາດກະປະມານ 6 ໂມງກວ່າ ພີ່ນ້ອງເອີຍ ຄ່ຳແລ້ວ. ກາບທັກທາຍສະບາຍດີ ແລະ ສະຫວັດດີເດີ ສະຫວັດດີຊ່ວງບັນຍາກາດຕອນ 6 ໂມງກວ່າໆ ພີ່ນ້ອງເອີຍເນາະ ມາຫານ້ອງສາຍຟ້າຄືເກົ່າ. ສະບາຍດີຫຳ ໄປໃສນະ? ຮະ? ກິນນ້ຳ. ເອີຍ ນ້ອງສາຍຟ້າເນາະ ເອົາໄປກິນນ້ຳ ພີ່ນ້ອງເອີຍເນາະ. ໂອ້ ກ້ວຍສຸກ ກ້ວຍສຸກເດ້ເຮີ້ຍ ຄືບໍ່ເຂົ້າໄວ້ໃນຫຳ? ກິນໄດ້ລະໄດ໋ນີ້. ໃຜເອົາມາ? ມາຕໍ່ ມາຕໍ່. ຄືບໍ່ເຂົ້າໄວ້ໃນ? ເຂົາໃສ່ຢາບອກຢາເບື່ອເດ້ ເຮັດຈັ່ງໃດ? ອໍ ໂຕ ມືດຕື່ນ ກໍບໍ່ເປີດໄຟ. ນອນຢູ່ນອກນີ້ບໍ່? ເອີຍ ບ່ອນກໍບໍ່ກຸເລີຍເນາະ ພີ່ນ້ອງເອີຍ. ເປັນຈັ່ງໃດ ໄດ້ແລ້ວບໍ່ກະແຈນະ? ຍັງ. ຄືບໍ່ໂທບອກຜູ້ຊ່າງເອົາມາໃຫ້? ເອົານີ້ ໂອ້ຍ ນີ້ເປັນດີດີກວ່າ. ເຮີ້ຍ ເຮີ້ຍ ຕື່ນເຮີ້ຍ. ຫຸງຄັກອີ່ຫຼີ. ຊິເຮັດຫຍັງນີ້ຫຳ? ກິນນ້ຳ ກິນນ້ຳ. ເບິ່ງ ຄືໜີບຍາກແທ້ເສື້ອເຈົ້ານີ້. ຮະ? ເສື້ອອັດຕະໂນມັດ ອັດຕະໂນມັດ ເສື້ອບໍ່ຊັກ ໜາ ເສື້ອໜາ. ເຈົ້າຊິເຮັດຫຍັງຕໍ່ບັດນີ້? ຍັງບໍ່ຮອດ. ຫຶ? ເອົາຫຍັງນະ? ຢາກບໍ່? ຮະ? ຢາກບໍ່ນີ້? ຊິເຮັດຫຍັງ? ທອດໄຂ່ ທອດໄຂ່. ເຈົ້າຊິທອດໄຂ່ໃຫ້ອ້າຍກິນບໍ່? ໂດຍ ກິນບໍ່? ກິນຫັ້ນແຫຼະ. ໄປ ສີ່ໜ່ວຍ. ໂອ້ຍ ເອົາຫຍັງຫຼາຍ ສອງໜ່ວຍກໍພໍແລ້ວ. ຕິ ໃຜຊິກິນ ເຈົ້າກິນຜູ້ດຽວ. ກິນນຳເຮົາ. ເດີ ອ້າຍຊິຊີມຢູ່ດອກ ອ້າຍຊິຊີມຢູ່ດອກ. ໂອ້ ໝາກມ່ວງສຸກເລີຍ. ບໍ່ແມ່ນເນົ່າເບິດແລ້ວບໍ່ຫຳ ໝາກມ່ວງ? ເອົາອອກເບິ່ງດູ ຊິເບິ່ງ ເບິ່ງ. ໄປ ຊິຊີມ ຊີມສີມືນ້ອງສາຍຟ້າ ພີ່ນ້ອງເອີຍເນາະ. ເພິ່ນວ່າຊິທອດໄຂ່ໃຫ້ບ່າວແກ້ວຊີມ ເພິ່ນວ່າ. ໂອ້ຍ ມາແຕ່ລະເທື່ອກໍບໍ່ເຄີຍເຫັນນ້ອງສາຍຟ້າທອດໄຂ່. ຊິໄປເບິ່ງເພິ່ນທອດໄຂ່ ເຮັດແຊບໆເດີ. ບາຍ ຄຸນໜູ. ໂອ້ຍ ໝາກໂມ ໝາກໂມ ໝາກໂມມັນເກີດເອງ ພີ່ນ້ອງເອີຍ. ດອກແລ້ວບໍ່ໂຕນີ້ນະຫຳ? ໂອ້ ແມ່ນຫຍັງ? ບໍ່ຕັດເດີ. ໂອ້ຍ ໝາກໃຫຍ່ແລ້ວເດ້ນີ້ຫຳເອີຍ. ໂດຍ. ນີ້ ໝາກໂມ ຄືໝາກດຽວນີ້ບໍ່? ໂຕນັ້ນກໍມີ ພີ່ນ້ອງເອີຍ ນະ ມັນເປັນໝາກ. ດຽວດັງໄຟກ່ອນ ດັງໄຟ. ໂອ້ໂທ້ ຊິໄດ້ກິນຢູ່ບໍ່? ບໍ່ເຊບ? ໄດ້ກິນ. ເຊບເອີຍ ຊິໄດ້ກິນຢູ່ບໍ່ເຊບ? ເຮັດແຊບໆໃດ໋. ຕ້ອງກາໄຟແລ້ວວະ. ກາໄຟຢູ່ໃສ? ນີ້ ໄປຫາແນວດັງບັດນີ້. ແນວອອຍບໍ່? ແນວດັງໄຟ. ຄືບໍ່ເອົາຖົງໝີ່ເດ້? ນີ້ໃສ? ບໍ່ມີບໍ່? ນີ້ ຢ່າຢຽບເດ້ໝາກມ່ວງຂ້ອຍເດ້. ຢຽບບໍ່ໄດ້ກິນເດ້ ມັນເລະ. ນີ້ໜ້ອຍແຫຼະຈະໄດ້ກິນ. ເອົາໄວ້ກ່ອນ. ເຮີ້ຍ ເຮັດຕົກອີກ ພໍດີແລ້ວບໍ່ໄດ້ກິນ. ໂອ້ຍ ເຈົ້າເຮັດເສັ້ນແຫຼະ ບຸນມີກໍເຮັດເສັ້ນ ເຈົ້າຊິເຮັດເສັ້ນອີກບາດນີ້. ເດີ ຊິລ້າງອັນເຈົ້າວ່າມັນຊິຕິດ ເອີ ບໍ່ຕິດ. ກໍຕິດລະເນາະ ມັນເປັນຢາງ. ເຮົາວ່າມັນບໍ່ຕິດນະ. ຂ້ອຍກໍວ່າບໍ່ຕິດ. ເຈົ້າຊິວ່າຕິດບໍ່? ຕິດ. ຕິດກໍຕິດເອີຍ. ໃຫ້ໃຊ້ໄຟອັນເທີແຮງທີ່ສຸດໃນໂລກ. ໂອ້ຍ ຮອດໃນໂລກໂພ້. ໃນໂລກເດ້ນີ້. ໃນໂລກບໍ່? ແທ້ຕິ? ແທ້. ເຈົ້າກໍກົ້ມຈູດ ໃຜຊິຈູດສູງໂພດ. ເອົາລົງລຸ່ມຫັ້ນ ເອົາລົງ ແບບນັ້ນລະ. ໂອເຄໄໝ? ຍັງບໍ່ຮູ້. ຊິໄດ້ກິນຢູ່ບໍ່ຫຳ? ເດ້ ໄດ້ໄຟເຊັນເຊີ. ນັ້ນໆໆ ດີໃຈແລ້ວເທົ່າອັນນີ້. ນີ້ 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 ຢູ່ເຕັມພ້ອມ. ໂອ້ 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 ອອຍໄຟ ອອຍໄຟ. ໂອ້ ເພິ່ນອອຍໄຟ ພີ່ນ້ອງເອີຍ ເປັນຕາແຊບແທ້. ເອົ້າ ມັນມອດອີ່ຫຍັງວະ? ຢ່າມອດ. ເຮີ້ຍ ຮ້າຍແຫຼະ. ເອົາລົງຫຼຸມ ອ້າຍບອກຢູ່. ໃຜຊິຢືນນະ? ໂອ້ຍ ໄວໆ ເອົາຕອກກໍໄດ້ ຕອກແຫ້ງນະ. ມັນຊິອອຍຕິດ. ຕິດແລ້ວບໍ່? ມັນທ່ຽວມອດທ່ຽວດັບຢູ່. ດັບໄປໃສ? ລະວັງໃນມືນະ. ເບິ່ງ ປານນັ້ນວ່າເປັນ. ເບິ່ງ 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 ຊິດັງໃຫ້. ໃສ່ ອັນເດ ເອົາໄມ້ອອຍແມ່ ໄມ້ອອຍໄຟ. ໂອ້ ມັນລຸກວ່າ ອຸ້ຍ ຢ່າດັບ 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 ຢ່າດັບ. ເອີຍ ຮຽບຮ້ອຍ 100%. ເຮົາຮັບປະກັນເລີຍ ຄັນເລື່ອງດັບນີ້. ດັງໄຟກໍບໍ່ຕິດ ພີ່ນ້ອງເອີຍ ຊິໄດ້ກິນເຂົ້າຢູ່ບໍ່ນໍ? ຄັນເຈົ້າຊິບໍ່ໄດ້ກິນເຂົ້າ ມັນເຈົ້າຊິໄດ້ກິນມື້ໃດ? ບໍ່ໄດ້ກິນເຂົ້າແລ້ວບາດນີ້. ໂອ້ ຄັນຊິບໍ່ໄດ້ກິນ ກິນມື້ໃດ? ແນວບໍ່ເຄຍທາງລຸ່ມ. ໂອ້ ເຕັມຢູ່. ເບິ່ງ ແຖມຂອງກິນມານຳພ້ອມນີ້. ແມ່ນບໍ່? ຈັກມັນຊິນົກຫຼືບໍ່? ໃຊ່ ບາດດຽວຮູ້ເລື່ອງ. ໄດ້ບໍ່? ໄດ້ ໄດ້ ໄດ້. ນີ້ ໂຕນີ້ກໍບໍ່ໄດ້ ຍອມລະ. ນ້ອງກໍຄືກັນແຫຼະ. ບໍ່ຄືແລ້ວບາດ. ເປັນຈັ່ງໃດ? ໄດ້ແນ່ນອນ. ເປັນຂອງແທ້. ຂອງແທ້ ຂອງແທ້ແທ້ຫວາ ຂອງແທ້ແທ້ຫວາ. ຂອງແທ້ລະຂອງແທ້ແທ້ຫວາ. ຖ້າມີເຮັດນ້ຳຈະຕົກເລີຍ. ບຸນມີກໍເຕະໄຂ່ ເຈົ້າກໍດັງໄຟບໍ່ລຸກບາດນີ້. ໂອ້ຍ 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 ເອົ້າ ທຳອະໄລອີກ? ໂອ້ຍ ເຕະລຸກແລ້ວນີ້. ນີ້ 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 ຂີ້ກຽມນີ້. ພໍແລ້ວ ມັນນີ້ລຸກແລ້ວ ເຮັດຈັ່ງໃດຕໍ່ບາດນີ້? ນີ້ເດ້ ເອົາໄວ້ກ່ອນ. ໄປ ເອົາ ໄດ້ແລ້ວໄດ໋. ໄດ້ແລ້ວບໍ່? ເຮັດຈັ່ງໃດບາດນີ້? ເອົາຕີມັນກ່ອນ. ຕີ ມີບໍ່ນ້ຳມັນ? ມີ. ເບິ່ງເຊບເພິ່ນເຮັດກິນພີ່ນ້ອງເອີຍ ທອດໄຂ່ເພິ່ນວ່າ. ໂອ້ຍ ໄຂ່ມັນໜຽວ. ໜຽວ ທຸບດີໆ. ເດີ ເຮົາຊິແກະອອກໄດ້ບໍ່? ເດີ ໄຂ່ປອມບໍ່ຈັກຄັບ. ມັນຄືບໍ່ອອກ? ໂອ້ຍ ປອມແທ້. ຈວກ. ຄືບໍ່ລອງໃສ່ໜ້າຜາກກອກ? ເຫັນບໍ່ ບ່າວລີ ຖືກຫົວມາຍາວຮຽບຮ້ອຍ. ຫົວ ບ່າວລີໃສ່ອັນນ່າ ເອົາໄຂ່ໃສ່ຫົວບ່າວຍາວ ຕັບ ຮຽບຮ້ອຍ. ໂອ້ຍ ໄຂ່ປອມ ກິນໄມ່ໄດ້ ໄຂ່ປອມ. ເອີ ເອົາລົງບໍ່ໄດ້ອີ່ຫຼີໃດ໋ ເຈົ້າເບິ່ງຫັ້ນ. ມັນກາມບໍ່? ບໍ່ຮູ້. ເຈາະເບິ່ງດູ ແທງເບິ່ງດູ. ແທງ ແທງຈຸບດີ. ຮະ ເດີ ຮະ ບໍ່ເຂົ້າ. ເອີຍ ໄວໆ ນະ ບໍ່ເຂົ້າອີກເດ້. ໂອ້ ຍັງບໍ່ເບິດ. ເບິດແລ້ວ. ຍັງບໍ່ພໍ. ແຊບຢູ່ບໍ່ນໍ? ໂອ້ຍ ໃຈເຢັນໆ. ມັນຈະເປັນຫົວ ແກະເອົາແດ່. ກັດ. ແຂ້ວມັນຊິຫຼົ່ນ. ໂອ້ຍ ມັນຊິຫຼົ່ນນີ້ໄດ໋ ແຂ້ວຂອງແທ້. ຮຽບຮ້ອຍ. ຮັບປະກັນ 100%. ໃສ່ເບິດຖົງໄດ້ຊະບໍ່? ແລ້ວແຕ່ໃດ ແລ້ວແຕ່ເຊບໃດ ຢາກໃສ່ແນວໃດກໍໃສ່. ເອົ້າ ລະຖາມເຈົ້າກ່ອນ ໃສ່ເບິດຖົງໄດ້ບໍ່? ຊິກິນໄດ້ບໍ່ເບິດຖົງ? ເອົ້າ ນີ້ ອັນນີ້ບໍ່ໃສ່ເນາະ. ອີຫຍັງ? ນ້ຳຕານ ນ້ຳຕານນີ້ຄືດຳ. ເອົ້າ ຖົງມັນດຳ ເຈົ້າກະ ເກືອກໍດຳ. ມັນບໍ່ໄດ້ດຳໃດໆ ເຈົ້າຖ້າເບິ່ງ ເຮັດໃຫ້ເຈົ້າເບິ່ງ. ເຮັດ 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 ມັນຄືກ້າມແທ້ ແມ່ນຖືກນ້ຳຝົນບໍ່? ແມ່ນລະ. ໂອ້ ເອົາ ເຮັດເຂົ້າໄປ ເຮັດເຂົ້າໄປ ບໍ່ດີແລ້ວມັນຊິແຕກຄ່ະ. ເຮີ້ຍ ທຳອະໄລເນຍ? ຄຸນໜູ. ນີ້ ຊິແບບເກືອດຳສີຂາວເລີຍເດ້. ໃສ່ໜ້ອຍກໍແຊບໜ້ອຍ ໃສ່ຫຼາຍກໍແຊບຫຼາຍ. ໃສ່ເບິດກະປຸກເດ້. ກະແຮງແຊບເຄັມ ແຊບເຄັມເລີຍ ໃສ່ເບິດກະປຸກ. ພໍແລ້ວ ເອົາໝູກະທະຄ້າງ. ລ້າງຮຽບຮ້ອຍແລ້ວບໍ່? ໂອ້ ເດ້ ໝູກະທະກັບຕີນ ລ້າງແລ້ວບໍ່? ຍັງ. ໂອ້ ໄປລ້າງໄດ້ເຮີ້ຍ ສົກກະປົກເດ້. ໂອ້ຍ ຍັງອະ. ໂອ້ ໂອ້ ຈະກິນໄຂ່ລອຍຟ້າບໍ່? ແລ້ວແຕ່ເທີ. ຢາກບໍ່? ຢາກ ຢາກ. ດຽວໄປຈັບຖ້ວຍເຮືອນເຂົາເດີ ຊິສ້າງ. ເຮີ້ຍ ບໍ່ ບໍ່ ບໍ່. ເອົ້າ ໄຂ່ລອຍຟ້າເດ້. ໄຂ່ລອຍຟ້າ. ເອົາ ຈັ່ງໃດລອຍຟ້າເດ້. ເຮັດຫຍັງມື້ນີ້? ຕົ້ມໄຂ່ບໍ່? ບໍ່ໄດ້ຕົ້ມເດ້. ອີຫຍັງໃສ່ຢູ່ໃນໝໍ້? ເຂົ້າບັກປຸ້ນ ເຂົ້າບັກດຳ. ແຕ່ເກົ່າຄືມີໝໍ້ກະທະຫັ້ນ? ເດ້ ແຕ່ວ່າໝໍ້ຫຍັງອະ? ບໍ່ ໝໍ້ອັນນ່າ ຊີ້ນດາດ ຢູ່ໃນ ລ້າງເຂົ້າປາແມ່ນນີ້. ອ້າຍຖືກເລກກ່ອນຊິຊື້ຊີ້ນດາດມາສູ່ກິນ ສອງອ້າຍນ້ອງເຮົາ ກິນບໍ່ເບິດລະວັງ ຈັບມັດ ມັນຊິບໍ່ເບິດ ຈັບຜູກຢູ່ຫັ້ນ ກິນ ຫາກອອກກໍກິນ ຍັດລົງ. ເອົາເຮັດ MV ນຳບໍ່ 10 ນາທີ ຊິອົດເຂົ້າຖ້າເຈົ້າເບິດມື້ໜຶ່ງໂລດ. ໃຜ? ຈຸມເຮົາແລ້ວ ເຈົ້າ MV ຊິອົດເຂົ້າເບິດຈົນຮອດຈົນຄ່ຳໂລດ. ຈຶ່ງໄດ້ກິນ. ໂດຍ ມັນຈັ່ງຫິວ. ໝໍ້ໜຶ່ງກໍບໍ່ພໍ. ແຍ່ກິນບໍ່ໄຂ່? ທອດແລ້ວລະເຮັດແນວນັ້ນໂລດ. ເດີ ຈັບເດີ ວິວ ວິວ. ຢ່າເຝົ້າໃສ່ນ້ຳມັນໄດ໋ ເຈົ້າວ່າເຈົ້າຊິແລ່ນນະ. ເພິ່ນກຳລັງໃສ່ຄາງໝໍ້ກະທະ ພີ່ນ້ອງ. ນ້ຳມັນຍັງມີຢູ່ ຢ່າເຝົ້າໃສ່ນ້ຳມັນ. ແນວມັນແຫຼະ ບໍ່ຟ້າວໃສ່. ເຈົ້າຊິແລ່ນແລ້ວ. ເອີຍ ມັນຊິກວມອີກຈັກໜ່ອຍຫາ. ບໍ່ເບິ່ງ ນັ້ນ ຈັກໜ່ອຍກໍບໍ່ໄດ້ກິນຄືເກົ່າ. ຄືນ້ອງບຸນມີເຕະ. ແຊບຢູ່ບໍ່ນໍ? ແຊບ. ຮັບຮອງວ່າອະລ່ອຍ. ມາເດີ ມາເດີ ພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນ ມາຊີມ ສີມືເຊບນ້ອງສາຍຟ້າ ພີ່ນ້ອງເອີຍເນາະ. ເພິ່ນຊິທອດໄຂ່ໃຫ້ກິນ. ເບິ່ງເຈົ້າຈັກໜ້ອຍ ມັນຮ້ອນແລ້ວບໍ່ ເອົາມືໂຈະລົງເບິ່ງເນາະ. ເຈົ້າກ່ອນ. ເອົາລອງເບິ່ງກ່ອນ. ແມ່ ຮ້ອນແລ້ວໄດ໋. ຮ້ອນກໍເອົາລົງ. ໂອ້ ປ້າ ເປັນເດ້ເຮີ້ຍ. ຄົນນີ້ທອດໄຂ່ເປັນເດ້ເຮີ້ຍ. ຫາ ບໍ່ຢາກພິກເລີຍ. ໂອ້ ບໍ່ຢາກພິກອີກ. ສຸກເລີຍ. ບໍ່ພາວຕ້ອງເອີຍ. ຮ້ອນເດ້ ຄືບໍ່ເອົາຈອງຫຳ. ກໍຄັກອີ່ຫຼີເດ້ ເພິ່ນທອດເປັນ. ບໍ່ພາວພິກກະຢ່າ. ນີ້ບ່ວງກະຊິ ມັນຊິບໍ່ໄໝ້ບໍ່? ຄ່ອຍໆພິກ. ພິກກວ້າງ. ອຸ້ຍຢາ ທອດໄຂ່ດາວບໍ່? ໂອ້ຍ ໄດ້ ໄດ້ໄຂ່ເຈົ້າຢາກ. ມັນຊິຍາກຫຍັງ ຄຳທອດໄຂ່ຊື່ໆ. ນີ້ ພໍແລ້ວ. ຢາກກັນແລ້ວເນາະ ມີເຊບໄປເຮັດໃຫ້ກິນ. ພິກອີກເທື່ອໜຶ່ງ. ໂອເຄ ພໍ. ໄດ້ແລ້ວ ສຸກລະ. ໂອ້ ປ້າໂຕ ເກັ່ງເຮີ້ຍ. ໂອ້ ເປັນເຮີ້ຍ. ລະວັງໄດ້ຕີນນະ. ໂຢ ເຮັດນຳບໍ່ໄດ້ເດ້. ໂອ້ ແມ່ ຊ່າງເຮັດ. ສຸກເສີຍໄດ້ນ້ຳມັນ. ໂອ້ ໂອ້ ຍັງບໍ່ເອົາຂຶ້ນ. ຮະ? ຍັງບໍ່ເອົາຂຶ້ນ ຍັງບໍ່ຕັກ ຍັງບໍ່ຕັກ. ຢູ່ລະຕິ. ໂອເຄ ໄປ ໄດ້ລະ ໄປ ໄປ ປ້າ ພີ່ນ້ອງເອີຍ ມາເດີ ມາເດີ ມາຊີມ ເຮີ້ຍ ຊີມມື. ວ້າຍ ແຊບແລ້ວບາດນີ້. ເອົາເຂົ້າເດ້. ເຂົ້າຢູ່ໃສ? ອ້າວ ອ້າວ ບັກດຳເອົາໄປແລ້ວ ເຂົ້າກະ. ໂອ້ຍ ບໍ່ໄດ້ກິນຊ້ຳ ກິນເຂົ້າດີດອກ. ຮຽບຮ້ອຍ ແບບນີ້ ໂອ້ ຮຽບຮ້ອຍ. ມາ ຈະຖາມຢູ່ນີ້ເດີ. ເຈົ້າໄປໃສ? ເສັດ ປ້າ ດຳເອົາເຂົ້າໄວ້ໃນຕິບໃຫ້ເຮົາ. ມາເດີ ມາເດີ ພໍ່ແມ່ພີ່ນ້ອງເອີຍ ມາເດີ ສະບາຍດີເດີ ພໍ່ແມ່ພີ່ນ້ອງ ປ້າລຸງ ມາຊີມສີມືນ້ອງສາຍຟ້າ ເພິ່ນທອດໄຂ່ ເພິ່ນທອດໄຂ່ໃຫ້ ເພິ່ນໃຫ້ອັນບ່າວແກ້ວຊີມ ເພິ່ນວ່າ. ຮ້ອນຢູ່ໃດ໋. ຍັງຮ້ອນຢູ່ບໍ່? ອຸ້ຍ ສຽງຫຍັງ? ສຽງກະໂປະ ກະໂປະ. ຫື ຢ້ານເດ້ ກະໂປະ. ເຮົາບໍ່ຢ້ານເຮົາ. ບໍ່ຢ້ານບໍ່? ຄັນມີສຽງກະໂປະນີ້ ມັນແຮ່ງອຸ່ນໃຈແລ້ວເນາະ ນອນຜູ້ດຽວ. ມື້ແລງກໍນອນຜູ້ດຽວອີກເນາະ. ນອນຈັບເຈົ້າ. ເຮີ້ຍ ອ້າຍບໍ່ໄດ້ນອນ ອ້າຍ ນອນ. ມື້ອື່ນອ້າຍມາແຕ່ເຊົ້າ ມື້ອື່ນ ອ້າຍຕື່ນມາແລ້ວ ອ້າຍກໍຊິ ມາເດີ ມາເດີ ພໍ່ແມ່ພີ່ນ້ອງ ມາຊີມສີມືນ້ອງສາຍຟ້າ ທອດໄຂ່ໃຫ້ບ່າວແກ້ວກິນ ເພິ່ນວ່າ. ບ່າວແກ້ວມາຕະຫຼອດກະຍັງບໍ່ທັນໄດ້ຊີມສີມືເພິ່ນເນາະ ແລ້ວກໍເລີຍມື້ນີ້ເພິ່ນວ່າຊິທອດໄຂ່ໃຫ້ບ່າວແກ້ວຊີມເນາະ. ເອົາຈັກສອງຄຳກໍໄດ້ພີ່ນ້ອງເອີຍ. ເອົາ ມາເດີ ມາເດີ. ໂອ້ຍ ແຊບ. ເຮັດກິນເປັນເນາະເຈົ້າເນາະ. ເຈົ້າຄືເຮັດກິນເປັນແທ້? ແຊບເນາະ. ໂດຍ. ຍົກໂປ້ໄດ້ໄໝ? ມາ ແຊບ ແຊບເລີຍພີ່ນ້ອງເອີຍ. ເອົາຫຳ ຈັບ ມາ ແຊບ. ມື້ໜ້າເຮັດໃຫ້ກິນອີກເດີ. ໄດ້. ອະລ່ອຍ. ມັນທອດໄຂ່ຄືຢາກແຍະວ່າ. ຄາບ ເຈົ້າຈະບອກ ກິບ ກິບ ກິບຢູ່. ເຈົ້າຈະບອກ ເຈົ້າບອກ ເຈົ້າຈະບອກ ເຈົ້າບອກວ່າເຈົ້າບໍ່ເຂົ້າ ເຈົ້າຈະບອກເຈົ້າເລີຍເດ້. ເອີຍ ເອົາກາບມາ ເຈົ້າກໍບອກເອົາເຈາະເລີຍ. ນີ້ ມາແລ້ວ ມອງ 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 ເອົາ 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 ດຳ ດຳ ເອົາ ດຳ ກິນລູກ ກິນ. ນ້ອງເອີຍ ແຊບເດ້ ນ້ອງເພິ່ນເປັນຢູ່. ເອົາ ໂຄດຈະແຊບ ຄຳສຸດທ້າຍ ໃນຄຳສຸດທ້າຍນະ ເອົາເບິດເລີຍນະ. ອຽດເຍົາະ ແຊບ ຂອບໃຈເດີ ເດີ ເຮັດໃຫ້ກິນ. ອີ່ມແລ້ວ ເຈົ້າອີ່ມແລ້ວ ເຈົ້າອີ່ມແລ້ວ ອີ່ມ. ກິນເຂົ້າເດີ ກິນເຂົ້າຢາມກິນ ບໍ່ ກິນເຂົ້າຮ່ວມເຈົ້າມັນກະ ເອົາ ພີ່ນ້ອງເອີຍເນາະ ຂອບໃຈເດີນ້ອງສາຍຟ້າ. ແມ່ນ. ໃຫ້ໃຫຍ່ໄວໆ ເປັນບ່າວໄວໆເດີ ເຮັດກິນໃຫ້ອ້າຍແກ້ວກິນ. ເອົາ ຄລິບນີ້ກະບ່າວແກ້ວອຳລາກ່ອນເດີ ພໍ່ແມ່ພີ່ນ້ອງໝົດສູ່ຄູ່ສູ່ຄົນ ເພາະວ່າກະ ຕູດນ້ຳເຈົ້າກ່ອນ ເມື່ອກໍໄດ້ ຕູດໂລດແຫຼະ ເພາະວ່າອາກາດມັນມືດແລ້ວ ກະບ່າວແກ້ວກະຊິຂໍໂຕເດີນທາງ. ກໍຂໍຢູ່ດີມີແຮງ ສຸຂະພາບແຂງແຮງ ຢ່າເຈັບຢ່າຈົນ ຢ່າຂາດຢ່າຈົນ ໂຊກມາລ່ຳລວຍ ໝົດສູ່ຄູ່ສູ່ຄົນ. ໂດຍ ບາຍບາຍ.